3, Radio Veritas Asia လၢၼ်ႇခွ့လူစမွဲ စတီၢ် ပပျိုင်ႇသျိၣ်အစရာလၢၼ် 16 ဒီၣ်နီၣ်လီၤ. ပပျိုင်ႇသျိၣ်အ 16 ဒီၣ်နီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၢၣ်န့ၢ်ဝဲယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၢၣ်လၢ website ဖၢလၢဖၣ်အဂၤ account နီၣ် မၢဝဲဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိၣ်စဲးခိၣ်နၢ်ထၢၣ်မးလၢ Facebook ဖၢ, YouTube ဖၢ, Instagram မၢဒဲး, Twitter ဖၢလၢဖၣ်သံးအဂၤ account နီၣ် မၢဝဲဒၣ် RVA ပှိၢ်ကရၢၣ်နီၣ်လီၤ. အၢၣ်ကွံဘၣ်ထီဘိမုၢ်ခွါထီအလိၤသ့ၣ်ဧၢ, အထီဘိယီၤ မွဲပကနၣ်ဂၢၢ်ဘၣ် မုၢ်ကနံၤယီၤအဂၤ စသၣ်ထိၣ်အပရၢ လၢဆ့ၣ်ဃံနီၣ်လီၤ. စမၢ်တူၣ် အဆၢဒိၣ် 23 အဆၢဘူၣ်လၢ ထီစိၤလၢ 12။ ထီနီၣ်လၢဖၢၣ် ယ့ၣ်ၡူးလီၤဘၣ်စၢၤလၢပခီၣ်မျၢၢ် ဒဲးလၢအထံၣ်ဖျါသံးလၢဖၣ်တၢ် စံးဝဲဒၣ်, ပကွဲးလံာ်ဒဲးပဖၤရံၤစံၤသံး ဆၢနၢဝဲလၢစမိၤစ့းအလၣ်အဆၢနၢအဖၢၣ်လီၤ. မၤသးဘူးနီၣ်တၢ်, ထီဒါအမၤလိာ်နသံးကိးမံၤဒဲးနီၣ် ထီန့ၢ်မၤနသံးဝဲစ့ၢ်, အံၤမွဲဘိအမၤစၢၤအသိးနီၣ်မၤလၢဂ့ၤ. အဂၤဘိယီၤ အဝဲသ့ၣ်လီၤလၢလၢ်လၢစၢၤတၢ် မၤဝဲအံၤ. အဂၤဘိယီၤ အဝဲသ့ၣ်ဘါထၣ်စယိာ်အဃၢၤဒဲး စယိာ်ဝဲကးတၢ် အီကံထၢၣ်ဝဲလၢပၡါအခိၣ်ထံးလီၤ. အံၤမ့ၢ်အဝဲသ့ၣ် မိၣ်သၢဝဲန့ၣ်လၢအစူၢ်မုာ်စူၢ်နုာ်နၢ်ဘီနီၣ် အသးအီၤအံၤ. ကယဲၢ်အစမၤထီလိၤနီၣ် ဘိပာ်ဂုၤဂၤ မိၣ်ဒၣ်ဘၣ်ဝဲအသိးတၢ် မၤဝဲလီၤ. အဝဲသ့ၣ်ခးဆူၣ်ဖးလၢ်တၢ် မၤထီၣ်ထၢၣ်အကီသိးအနွံလီၤ. အၢၣ်ဒိးဝဲအလၣ်လၢအဂံၢ်ထၢၣ်လၢစဘိၣ်ဖၢၣ်, ဒဲးအလၣ်ဆၢနၢအဂံၢ်ထၢၣ်လၢသရိာ်ဖၢၣ်, ဒဲးစချါဒၢးဘၣ်ဝဲလၢဖၠၣ်ဖၢၣ်, ဒဲးပကိးဝဲလၢ ရၤဘံၣ်ဧၢ, ရၤဘံၣ်ဧၢနီၣ်လီၤ. အံၤမ့ၢ်နသံးဝဲယီၤ ထီဖံးလၢ်ပကိးနသံး ရၤဘံၣ်ဧၢနီၣ်လၢဂ့ၤ. အဂၤဘိယီၤ နသံးအစရၣ်ဖးဒိၣ်အီၤဝဲလၢဂၤဃၣ်, ဒဲးနသံးဝဲဒၣ်ထီအလိၤယီၤ နသံးမွဲထဲဖုဝဲလီၤ. နသံးထီကိးပာ်လၢဂီၢ်ခိၣ်ချီၣ်ယီၤလၢဖးနၢ်ဂၤလၢဂ့ၤ. အဂၤဘိယီၤ နသံးအဖၣ်အီၤဝဲလၢဂၤဃၣ်လၢမူခိၣ်ဖၢၣ်နီၣ်လီၤ. ထီဖံးလၢ်ပကိးနသံးလၢအခိၣ်လၢဂ့ၤ. အဂၤဘိယီၤ နသံးအခိၣ်အီၤလၢဂၤဃၣ် ခရံာ်နီၣ်လီၤ. ပာ်လၢအဒိၣ်ထၢလၢနသံးအကျါလၢဂၤနီၣ် မိၣ်ဘၣ်ကဲထၢၣ်နသံးအခ့အစှၤလီၤ. ထီဒါပာ်လၢအီကံထၢၣ်ထီၣ်အသးလၢဂၤဂၤနီၣ် မိၣ်ဘၣ်စဆၣ်လၢဝဲတၢ်, ထီဒါပာ်လၢအဆၣ်လၢအသးလၢဂၤဂၤနီၣ် မိၣ်ဘၣ်စဒုးထၢၣ်ထီၣ်ဝဲလီၤ. ကစၢ်ယွၤအစသၣ်ထိၣ်အပရၢလီၤ. ကစၢ်ခရံာ်ကိးနၤလၢအလုၢ်မုၢ်, ကဘၣ်ဂဲၤထဲလၢအအီၣ်တၢ်, ခိၣ်နၢ်အလုၢ်မုၢ်လၢဃ့လၢဆၢအါ, ယကဂဲၤထဲဘိယိၤဆၣ်ဧၢ, ယမွဲဝဲဒၣ်ဆၢဒဲးဘးဖိ, ယသးယါယဂဲၤဆၢကၠီ, မၤန့ၢ်ထဲယသးသူဝါစ့ၢ်ကီး, ယကဂဲၤထဲဘိယိၤဆၣ်ဧၢ, ယနၢ်တၢ်ထဲယိာ်နခိၣ်နတၢ်, နဖဲလၢနသးမုာ်စထီၣ်လိာ်က, ယကဖံးထဲနၤဆလၢအီၣ်ဘၣ်, တိစၢယသးဆၣ်ဧၢ, ဒုးဆီၣ်ထဲယၤဆၣ်ယ့ၣ်ၡူးဧၢ, မွဲယ Ai kui ma kona sa bu di ga, mui kani yo lang kwe lu smai sto, sra lang lu le kan Philippi, a sko ti kho do, ya pi kano pau, ai do lau ti ai ba na di ga no. Tu lui bwa, bai su ni ba smai shu ba, li a kla no lo. A no ma we le pa tan khwa, jum po ni ga la ga a sa pra, sa ta lu ne i ba phan ta le pa ka ba, a ki de nai ta le mu ma ri au no lo. Bu yo, mwa we le la me ta, pa Catholic sa au ka au ki tha we, a we a sa tau tha i ba, mu ma ri a gai la pha di no, pa ka ra la ni i ba na di lo. Ai kui ma pa kona sa bu di ga, ya mu lau ti ai ba na di le pa tan khwa jum po ni ga la ga, sa tau tha i ba mu ma ri a gai yo. A we la ga, bu yo yan de nai da le mu ma ri au do, pa sha kra di thau lo ka ma we a ga no lo. Pa le a yo yan de nai da le mu ma ri au no, mwe le we le ka sa Yesu au no a gai lo. Mui kani yo pa tan khwa jum po ni ga la ga tau tha i ba, le sa ba su pha no, sa au ka au ga, ka ba a ni sa yu lu yu dau, mu ma ri ya a gai no lo. A su tha pa kona sa bu di ga, ya mu lau ti ai ba na di no, la April 27 tan, le sa yan ta Yesu ka sa a bo mu ni no, pa tan khwa Francis, thai than pa sai khi ni ga no, tan khwa jum po ni ga la ga, tan khwa jum 23 ga no lo. Mwe pan ki ba su pha le we di au ni we no, ya lau ti ya i ba na di ko ga di lo. Ai kui ma pa kona sa bu di ga, mu ma ri lo. A gi du sai khi la ga yo, sa su nai sai sa kui de, kau kan plong da le ka sa Yesu, a la a kwe a ga no, sa au ka au a ga, sa yu lu a gi tha la ga no, mo we da, mu ma ri lo. Ka sa Kri a sa ai, sa au ka au yo. Au kan plong da le yua bo bo ke ke ga, bong ba tham pha yua no lo. Sa yua ka gai la a ni pa sha sa kai no, mu khu a tau sai mu ma ri ya no, ka kona yua a lu, au tai wai tha a da, gaung yo no, pa su nai bu ko ga a ga, sa thau san yua lu yua tha a ga, ka ba a ni sa yu lu a gi tha, mu ma ri no lo. La le Luka a sa du 1 a sa bu 36 no. Ka kona lau pho yua a lu tha a we, bu yua a ta lu a we tu no lo. လၢလၢလူကၣ် အဆၢဒိၣ် 10 လၢအဆၢဖိ 28 နီၤ, မွဲမး ပၢ်လၢအနၢ်ဂၢၼ်ယွၤအလုၢ် ဒဲအထီၣ်န့ၢ်ဖံးထၢၣ်ဝ့ၢ်လၢဖးနီၤ အီၣ်မ့ၢ်ဝ့ဒၣ်အါန့ၢ်အနီၣ်ဒံးလီၤ. မုၢ်မၤရံနီၤ ယွၤအလုၢ်ထးနီၤ ခိၣ်နၢ်ဝ့ၢ်ထီအလိၤ ဘိယွၤအသးအီၤ လီဖိမၤဝ့ၢ်နီၤလီၤ. စဘိၣ်ဘါထၢၣ်ယွၤအခိၣ်နၢ်လၢစ့ဃံယွၤအလုၢ်ယွၤထးနီၤ ကဘၣ်ခိၣ်နၢ်လိၤဝ့ၢ်နီၤ မုၢ်မၤရံနဲၣ်အံၤဘၣ်လီၤ. ဘိပခိၣ်နၢ်ဘၣ်ယွၤလုၢ်ယွၤထးသိး လၢပသးမၢဖၢကိးနံၤ ပကဘၣ်လီဖိလိၤဝ့ၢ်နီၤ မုၢ်မၤရံနဲၣ်အံၤဘၣ် အဒီအထံးအဂံၢ်ဒူၣ်ထၢၣ်ကမံၤလီၤ. စဘိၣ်ဘါထၢၣ်ယွၤနီၤ ပဆှၤကိးဂၤ ကန့ၢ်ဘၣ်စထိၣ်နၢတၢနၢအဂၢၢ် ကစၢ်ယ့ၣ်ၡူး အဘိၣ်လ့ဖးအစလၢလၢ်လၢအမွဲဝ့ၢ် အထိၣ်သံအသး မၢထၢၣ်နၢလၢစသံနီၤ ကလဲၤဃုာ်ထဲသးကန့ၢ်အဂၢၢ် စနၢၣ်ထၢၣ်စဘါစူၤဖး မၤကဲထၢၣ်ဝ့ၢ်လီၤ. လၢစၢဂဲၤလဖးယီၤ မုၢ်မၤရံနီၤ ပၢ်ဝ့ၢ်ထီအလိၤလီၤ. မုၢ်မၤရံလၢစဘါစူၤဖးအဂၢၢ် စယူၤလိာ်ယူၤဒီးအဂံၢ်ထၢၣ်ကဂၤလီၤ. မုၢ်မၤရံအက့ဘါစူၤဖးယွၤအသးအီၤဝ့ၢ် လၢအသးစထါယိာ်အဖၢဒူဒူၣ်အါအါနီၤလီၤ. လၢပသးမၢအဖၢ ကဘၣ်လ့အက့ဆၢလၢယွၤအီၤနီၤ နဲၣ်အံၤဘၣ်ဖၢသးဂံၢ်ဂံၢ်ဘၣ်ဘၣ်နီၤလီၤ. လၢဝ့ၢ်ကၤနၣ် မုၢ်မၤရံအက့စမါဆၢလၢကစၢ်ယ့ၣ်ၡူးအီၤ ကစၢ်ခရံာ်အထံၣ်ဖျါသံ အီၣ်ခိၣ်ယူၤလၢ်ဘၣ်သးမုၢ်စ့ဃံအခဲအံၤ မုၢ်မၤရံအီၣ်ဝ့ၢ်လၢအဝ့ၢ်သံနီၤ လၢစမါစဘါစူၤဖးနီၤ မုၢ်မၤရံပၢ်ဝ့ၢ်နီၤလီၤ. အၢၣ်ကွံဘၣ်ပခိၣ်နၢ်စၢဖှိၣ်သံဂၢၢ် မုၢ်ကနံၤယီၤ ကလီသံယၤအံၤဘၣ်နသ့ မုၢ်မၤရံအဂၤယီၤ မွဲဝ့ၢ်ပသၢၣ်ခွါကၠိပီနံၤဂၤလၢဂၤ အစီအက့ၢ်အလုၢ်ဒူၣ်ဃ့ဒူၣ် မုၢ်မၤရံလၢအဘါစူၤဖး အန့ၢ်အဂၤလၢယွၤအီၤနီၤလီၤ. ပသၢၣ်ခွါကၠိပီနံၤဂၤလၢဂၤယီၤ စးထီၣ်ယိယၢၣ်ဒိးနၢ်အသးလၢမုၢ်မၤရံအီၤ လၢအသးအီၣ်ခွံနံၣ်အိၣ်ယိာ်လီၤ. မုၢ်မၤရံအစနဲၣ်ဖျိးအဝ့ၢ်အီၣ်ဝ့ၢ်လၢအပူၤခွးကစၢ်ယ့ၣ်ၡူး ဘၣ်ထိၣ်စနိၣ်စနါအခဲအံၤ လၢကၤရဝါရံခူၣ်လီခူၣ်နီၤ အီၣ်ဝ့ၢ်လၢအနၢ် ထီလၢအပူၤခွးအသးစဲထၢၣ်အခဲအံၤ ထိၣ်ဝ့ၢ်စၢၤစၢၤနီၤလီၤ. လၢမုၢ်မၤရံဂၤထဲအီၣ်မၢအသး ကၢဖျိးအသးလၢယွၤအီၤ ကိးနံၤအဂၢၢ် ပန့ၢ်ထၢၣ်ဘၣ်စလုၢ်ထၢၣ်မ့ၢ်စါနီၤ ပကၢဖျိးပသးလၢယွၤကိးနံၤနံၤဝ့ၢ်လီၤ. စလုၢ်ထၢၣ်မ့ၢ်စါနီၤ ကစၢ်ယ့ၣ်ၡူးအစထိၣ်နၢတၢနၢစမါ စးအီၣ်နၢ်ထၢၣ်ဘၣ်စလၢလၢ်လဖးနီၤ ပဝ့ၢ်သံကိးဂၤ ပပၢ်ဝ့ၢ်ကန့ၢ်အဂၢၢ် တဲလၢထၢၣ်အံၤဘၣ်လီၤ. မွဲစ့ၢ်ပနီၤ ပလ့ထၢၣ်မ့ၢ်စါစလုၢ်ထၢၣ်နီၤ ဘိမုၢ်မၤရံခိၣ်နၢ်ယွၤလုၢ်ယွၤထး လၢစ့ဃံနီၤ ပကဘၣ်ခိၣ်နၢ်လၢစ့ဃံ အီၣ်မၢသးကိးနံၤ လၢစထိၣ်ဘိၣ်စ့ဃံကဲထၢၣ် ပသွံၣ်ပယၤ ပလဲၤဃုာ်ကၢဖျိးပသးလၢယွၤနီၤလီၤ. ဘိမုၢ်မၤရံနဲၣ်ထၢၣ်အံၤဘၣ် စးအီၣ်ကီၢ်အဂၢၢ် ကန့ၢ်အလၤအဖၢမွဲဂ့ၤ, စးအီၣ်ကီၢ်ဘၣ်ထိၣ်စဆၢၣ်စနါမွဲဂ့ၤ, မုၢ်မၤရံအီၣ်ဝ့ၢ်လၢစဘါစူၤဖးနီၤ အီၣ်ဝ့ၢ်လၢစးအီၣ်ကီၢ်အဂၢၢ် ကိးနံၤကိးအဆၣ်ထီၣ်နီၤလီၤ. လၢစးအီၣ်ကီၢ်အဂၢၢ် မုၢ်မၤရံလုၢ်ထၢၣ်အသးလၢယွၤအီၤနီၤလီၤ. လၢမုၢ်မၤရံမွဲဝ့ၢ်စးအီၣ်ကီၢ်အဂၢၢ် စဘါစူၤဖး အဒီအထံးအဂံၢ်ဒူၣ်ထၢၣ်လၢဂၤအဂၤယီၤ ပသၢၣ်ခွါကၠိပီနံၤဂၤလၢဂၤ တၢဖျိးထၢၣ်ထါဝ့ၢ် လၢ 1997 နံၣ် လါစဲးတ့ဘၢၣ် 13 နီၤလီၤ. ပခိၣ်နၢ်စၢဖှိၣ်သံကိးဂၤ မုၢ်မၤရံနဲၣ်အံၤဘၣ်စဘါစူၤဖးအဂၢၢ် အစထၢၣ်ယိာ်အီၣ်ဝ့ၢ်အဂၢၢ် မွဲခိၣ်နၢ်လီဖိဝ့ၢ်န့ၣ်ကိးဂၤနီၤလီၤ. မွဲယွၤစူၢ်ဂ့ၤဘၣ်နသံကိးဂၤလၢ်စ့ၢ်. ဘၣ်လၤဘၣ်ဖၢလၢယွၤ ဘၣ်ခီတၢ်ပၢဟူဂၤ ယိၤခ့ဒဲးစီၤမီၤ ပဝ့ၢ်ကိးဂၤ. အိုင်ကွီဘၣ် ပခိၣ်နၢ်စၢဘိ တပှၢ်ထံသိၣ်ထၢအလိာ်ဒဲး ဖုဒုမုၣ်ဖုဒုခွါသ့ၣ်ယိၤ မုၢ်ကနုာ်ယိၤ မွဲအထီရၢယိၤလၢထိၣ်လၢယၤရှးဖီပူၤလၢဖး စထံၣ်လၢဒိၣ်လၢယိၤအကၠီ ယၤနနၢ်ဆၢဃံဘှါ ကရၢလၢန့ၢ်ဘၣ်နသံၣ်စၢ်ဘိသ့ၣ်လဲၣ်နီၤ ခိၣ်နၢ်ဘၣ်လၢစမုၢ်လၢ်သးဃုာ်အံၤဖၢ ကိးဂၤဒဲးစဲး. ဖုဒုမုၣ်ဖုဒုခွါသ့ၣ်ယိၤ အဆူၣ်ထၢသးဃုာ်မုၢ်မုၢ်န့ၣ် မုၢ်ကနုာ်ယိၤ မွဲအထီရၢယိၤလၢရှါစထံၣ်လၢဒိၣ်လၢယိၤအကၠီ နနၢ်ကရၢလၢန့ၢ်ဘၣ်နသံၣ် ရှါအခုၣ်တၢနၢမွဲဝ့ၢ် ပာ်လၢအလီၤကွၢ်စသံၣ်ဒူၣ်ရှါပူၤနီၤလီၤ. ဖုဒုမုၣ်ဖုဒုခွါသ့ၣ်ယိၤ လၢကစၢ်အိၣ်တဝၢကတဝၢနီၤ သးဘၣ်ပူၤလၢအရှၢၣ်ပူၤယၢ်ပူၤအဝ့ၢ်ကဂၤဝီ သးဘၣ်ပူၤနီၤ ရှၢၣ်ဝ့ၢ်နၣ်ရံၣ်ဘိ ကမိၣ်သံၣ်ဝ့ၢ်တၢ်နီၤလီၤ. ဒၣ်ပရှါကဂၤဂၤ အၣ်စၢၣ်ဝ့ၢ် ပသံၣ်ဒူၣ်မးအီၤအလၢ်တကလဲၣ် အဝ့ၢ်လီၤကွၢ်ပသံၣ်ဒူၣ်နီၤ ပရှါဆီမီၤအဝ့ၢ် ဘိစၢၤအဂီၢ်နီၤလီၤ. ကနံၤနီၤတၢ် လ့လီၤကွၢ်ပသံၣ်ဒူၣ်လၢထံနိဖဲနီၤလီၤ. သးဘၣ်ပူၤယိၤ လ့ဂၤဖးလၢယၤအထီၣ် ဒၣ်ဃီလိာ်သးလၢဖုသးရှါကဂၤဝီ ဖုသးရှါနီၤ အၣ်စၢၣ်အဝ့ၢ် မနလီၤကွၢ်မနုၤလဲၣ်. သးဘၣ်ပူၤယိၤ စ့ၣ်ထဲဖုသးရှါနီၤ ယလီၤကွၢ်ပသံၣ်ဒူၣ်နီၤလီၤ. ဖုသးရှါနီၤ စ့ၣ်ထဲဝ့ၢ် ပသံၣ်ဒူၣ်နီၤမွဲဒၣ်ယၤလီၤ. အံၤမွဲပနီၢ်စၢ်ဘိ ကၠိၣ်စဲးလၢအယၤယသးနၢ်ထူၣ်ဘီ ဖုသးရှါယိၤ စ့ၣ်ထဲအဝ့ၢ် ဖုသးဧၢ, ဘိပသးအီၤ ပမိၣ်သံၣ်သိး ပသံၣ်န့ၢ်အ့, ဘိပသးအီၤ ပမိၣ်မၢသိး ပမၢန့ၢ်ဧါ. ပဘၣ်အကွံာ်ထါတၢ် ပစဘိၣ်လီၤ. ထဲထဲ ထဲလၢနယံာ်နီၤ ထၢဘၣ်နၢ်နွံသၢ နကကဲဒူၣ်လၢ အံၤမွဲထၢဘၣ်နၢ် 10 နံၣ် နကဘၣ်သံဝ့ၢ်တၢ်နီၤလီၤ. ဖုသးရှါနီၤ စံးသးဘၣ်ခွါနီၤပနီၢ်ဂီၢ် လၢမၤခွဲးဝ့ၢ်တၢ်နီၤလီၤ. ဖုဒံမုၣ်ဖုဒံခွါသံယို တၢ်ဘၢၣ်ခွါယို ဂၤထဲအယဲၢ်ထၢၣ်ဘၣ်ဝဲ 7 သၢၼ်ကစၢ် ဂဲၤကဲဒူလၢ အစံသံထီသံအီၤဝဲအါရ့ၣ်ဂီၤ တၢ်နၢ်ခွဲဖုတၢ်ဆၣ်အစချဲနီၣ်လီၤ. ကနၣ်နီၣ်တၢ် လၢအစမံမၢၣ်ဖၢနီၣ် မံမၢၣ်ဝဲဖုတၢ်ဆၣ်လီထၣ်အဝဲ စချဲလၢဖးဂီၤ နၢ်ဖျၢၣ်အသးကစၢ် ကဘၣ်သံ တၢ်မဲာ်လၢအသးဒူဒူဒဲးနီၣ်လီၤ. ဂၤထၢၣ်လၢလၢအလၢမံ ဝံထၢၣ်နံၤသံလါသံကစၢ် အီၤဝဲ 9 နံၤဒဲး လါ 9 ဘၢၣ်ယိုနီၣ်လီၤ. တၢ်ဘၢၣ်ယို တံၤယၤဝဲကမၢၣ်ဘၣ်ဒၣ်လါ 3 ဘၢၣ်နီၣ်အကၠီ အသၢအသၣ်ဖၢ ခူဝဲဒူဒူဒဲးနီၣ်လီၤ. ဖုဒံမုၣ်ဖုဒံခွါသံယို ပသထ့ပူၤယို ဖၢလၢ်ကစၢ် ကိးစိကီးလၢအထံးအဖျဲၣ်သံဂီၤ အမၢအဖျဲၣ်သံ ဖိလိတလးလၢထံးနုာ်လၢအဖၢလၢန့ၢ်ဘၣ်နီၣ်လီၤ. ကဘၣ်အၢၣ်ဝဲ လါ 3 ဘၢၣ်အဂၤ အမၢအဖျဲၣ်သံ အဖီမ့ၢ်သံတၢ်သံလၢအဂၤဂီၤလၢန့ၢ်ဘၣ်နီၣ်လီၤ. ဖုဒံမုၣ်ဖုဒံခွါသံယို စကဲဒူပူၤယို နုာ်လၢအီၤလၢတလးဘၢနီၣ်ဂီၤ အမၢအဖျဲၣ်သံ ကၢ်ထၣ်ဖျုဖးထီၣ်ဂီၤ အမၢဝဲ လ့ခွဲးလၢလၢထံးဖၢလၢနီၣ်လီၤ. အံၤမွဲထၢၣ်ဘၣ်လါနီၣ် 3 ဘၢၣ်ဘိ ကၠိလၢထါယၤ မၢလိာ်ထွဲထၢၣ်အထံးအဖျဲၣ်သံနီၣ်လီၤ. ဖုဒံမုၣ်ဖုဒံခွါသံယို အနံၣ်ထၢၣ်ဘၣ်ဝဲ 10 နံၣ်ကစၢ် ပသံဒူနီၣ် လီခွါတၢ်ဘၢၣ်ပူၤလၢဝ့ၢ်ဖၢ တဝၢဖၢဒဲး အလၢဃဲဃီလၢနီၣ် ဒၣ်ဝဲအံၤဝီ ပသံဒူနီၣ် ပှ့ၤသၣ်ဂီၤ လီခွါထၢၣ်ဝဲလၢန့ၢ်လၢဘၣ်တၢ် ဂၤထဲလဲလၢထံးနိဖဲနီၣ်လီၤ. ပသံဒူနီၣ် ဂၤထဲဂၤဖးလၢထံးနိဖဲနီၣ် အခၢၣ်ဘၣ်ထၢဝဲလၢတၢ်ဘၢၣ်ပူၤအတလးဖျုတၢ် လၢထံဖးဂီၤ အသၣ်ထၢၣ်ဝဲဒူဒူဒဲးနီၣ်လီၤ. ပသံဒူယို ကၠိလၢဖျုနီၣ်ကစၢ် ဒၣ်ဝဲလၢတလးကဘျိနီၣ်လီၤ. ဝဲလၢတလးနီၣ်ကစၢ် ဒၣ်ဝဲလၢအနၢ်စၢ်လီခွါတၢ်ဘၢၣ်ပူၤနီၣ်လီၤ. တၢ်ဘၢၣ်ပူၤနီၣ် အၢၣ်က့အၢၣ်ယၤပသံဒူနီၣ်လၢနီၣ် မွဲလၢန့ၢ်လၢဘၣ်နီၣ်လီၤ. တၢ်ဘၢၣ်ပူၤနီၣ် ပသံဒူထဲန့ၢ်အဝံၣ်လါဂီၤ ဘၣ်သံဝဲဒၣ်နီၣ်လီၤ. ဖုဒံမုၣ်ဖုဒံခွါသံယို နနၢ်လီၤအံၤဘၣ်နသံ ဆၣ်ပူၤယိုနီၣ် မွဲရၤထၢယိုလီၤန့ၣ် ကဲ ဆၣ်ပူၤယို နနၢ်နၢ်တဆၣ် ကန့ၢ်ဂဲၤန့ၢ်ဘၣ်လၢနသံထၢအလိၤအဂၤနီၣ်လီၤ. ဖုဒံမုၣ်ဖုဒံခွါသံယို လၢဆၣ်ဖၢယို တၢ်ဘၢၣ်နီၣ် လၢကမိၣ်သံအထီၣ်အိၣ်သံဘၣ်အံၤ လၢလမိၣ်သံလၢဘၣ်အခဲမးစဲး ဘၣ်သံမ့ၢ်အံၤဧါ. ပကဲပဆၣ်ကမ့ၢ် အံၤမွဲပဘၣ်ဒါစနိးစနါဘိ ပကမိၣ်သံ အီၣ်နၢ်ထၢၣ်ပသးလၢကၠဲမးစဲး အံၤမွဲလၢပလၢဒါဘၣ်စနိးစနါနီၣ် မွဲပဆၣ်ကမိၣ်သံနၢ်ဂၤအံၤဝီ ပဘၣ်ဒါဃီဆယၤလၢစကးစဂဲ စဆၢၣ်စနါအထီၣ် ပကဘၣ်ဒိးစီၤခွဲးဝဲဒၣ်လၢစသၢၣ်ဒူသးဒူအဖၢနီၣ်လီၤ. ပမၢၢ်ဘၣ်အထီၣ်ယို ပစံသံထီသံအီၤလၢနီၣ် ပသံကစၢ် မွဲပထဲန့ၢ်လၢန့ၢ်ဘၣ်နီၣ်လီၤ. လၢနီၣ်ဂ့ၤ စလၢစသံနီၣ် မွဲပကဂၤဃ့ကန့ၢ်နၢ်ဂၤအံၤဝီ ဖုဒံမုၣ်ဖုဒံခွါသံယို ဘိပမၢၢ်အထီၣ်ယို မွဲပကဘၣ်အီၣ်က့ၤ ပသၢၣ်ဂ့ၤသးပှၢ်လၢပဆၣ်အဖၢပူၤကိးဂၤဒဲးန့ၣ် ထီၣ်နံၤဒၣ်ကိးဂၤဒဲးန့ၣ် ကဲ လၢခဲမုၢ်နွံ နနၢ်ကလီအံၤဘၣ်နသံဆၣ်ဘိသံလဲရ့လဲနီၣ် အီၣ်ခိၣ်ခိၣ်နၢ်ဘၣ်လၢစမုၢ်လၢ်သးဃံအဖၢကိးဂၤဒဲးစဲး ဖုဒံမုၣ်ဖုဒံခွါသံထၢလီၤ မွဲနသံကလၢာ်ဃ့စသံအနၢ်သံဂီၢ်တၢ် မွဲနသံကအီၣ်က့ၤဒူ စသၢၣ်ဂ့ၤသးပှၢ်လၢနသံအသးခ့ဖၢ ထီနသံအစသးမၢၢ်ဖၢ ကိးဆၢကိးထီၣ်ဒဲးလၢစဲး ဖုဒံမုၣ်ဖုဒံခွါသံထၢလီၤ စခိးစတၢ်န့ၣ် မုၢ်ကနံၤယီၤအဂၤ ပသဃိထံၣ်ဃိဒီးနီၤ မွဲနသံလၢဃုထၢမၤဝံၤဒုး ကစၢ်ယွၤအစစူၤဂံၢ်စူၤဘှါ အစအၢစကွံ အစမုာ်စဆူၣ် ကိးဒံကိးဂၤလၢစ့ၢ်န့ၣ်။